གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་ལོག་ས་བའི་འདེམས་བསྐོ་ཐོ་རེ་བཏང་ཅེས་ཡིན་མཁན་པའི་ཕིའ་འདེམས་བསྐོའི་གྲ་སྒྲིག་ཀུན་ཅི་ས་ཐོག་ནས་ཆ་ཚང་གྲུབ་སྟེ་ཡོད་དེ་ནོག། ལོག་ས་བའི་འདེམས་བསྐོ་ཁག་ལྔ་པའི་ནང་ལོགས་ཀ་ཐོ་རེ་རྒྱལ་ཁག་དྲུག་དང་གཞུང་ང་སྡེ་གཉིས་སི་ལོག་ས་བའི་ས་གནས་49འི་ཕིའ་འདེམས་ཤོག་སལ་ཅེས་ཡིན་ནོག། ཡང་ལ་དྭགས་གཞུང་ང་སྡེ་ཅིཕ་ཨི་ལེག་ཊོ་རལ་ཨོ་ཕི་སར་རི་གླེ་གྲོང་ཁྱེར་རི་ཉེ་འཁོར་ལ་ཡོད་མཁན་དཔེ་སྟོན་དང་པིང་འདེམས་བསྐོའི་གཙོ་གནས་སི་གུན་ནི་ཀ་གྲ་སྒྲིག་གུན་ནི་སྐོར་ལ་ས་ཐོག་ཚད་ལེན་ན་མཛད་དེ་ནོག། ཀ་ས་ཏེ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལོག་ས་བའི་འདེམས་བསྐོའི་ཁག་ལྔ་པའི་ནང་ལོགས་ཀ་ཐོ་རེ་རྒྱལ་ཁག་དྲུག་དང་གཞུང་ང་སྡེ་གཉིས་སི་ལོག་ས་བའི་ས་གནས་49འི་ཕིའ་འདེམས་ཤོག་སལ་ཅེས་ཡིན་ནོག། འདེམས་བསྐོའི་ཁག་ལྔ་པའི་ཕིའ་འདེམས་བསྐོའི་ལས་འགུལ་ཧྲུལ་ཅེས་དང་ཕི་ཏོག་དང་ཐོན་ཏེ་ཡིན་ནོག། འདེམས་བསྐོའི་ཡི་ཁག་གི་ནང་ང་ཨུ་ཏར་པྲ་དེཤ་སི་ལོག་ས་བའི་ས་གནས་14། མ་ཧཱ་རཱཤ་ཊྲའི་ས་གནས་13། ནུབ་ཕྱོགས་བེང་གོལ་ལི་བདུན། བི་ཧར་དང་ཨོ་ཌི་ཤའི་ས་གནས་ལྔ་ལྔ། ཇར་ཁན་ནི་ས་གནས་གསུམ་དང་གཞུང་ང་སྡེ་ཇམ་མུ་ཀ་ཤམིར་དང་ལ་དྭགས་གཞུང་ང་སྡེ་ལོག་ས་བའི་ས་གནས་རེ་རེ་ཐེ་ཏེ་ནོག། ལ་དྭགས་སི་པར་ལི་མེན་ཊ་རི་ས་གནས་གཅིག་གི་ཕིའ་ཐོ་རེ་འོས་ཤོག་སལ་ཅེས་ཡིན་མཁན་དང་འབྲེལ་ཏེ་གྲ་སྒྲིག་ཀུན་ཅི་ས་ཐོག་ནས་ཆ་ཚང་གྲུབ་སྟེ་ཡོད་དེ་ཡིན་ནོག། ལོག་ས་བའི་འདེམས་བསྐོའི་ཕིའ་འདེམས་བསྐོའི་ལས་སི་ཀ་བསྐོས་ཏེ་ཡོད་མཁན་ནི་ལས་བྱེད་པ་ཀུན་དང་འདེམས་བསྐོའི་ཅ་ལག་ཀུན་དེ་རིང་སྔ་ཏོག་ནུབ་ར་གཤམ་དང་བྱང་ཐང་ངི་ཡུལ་ཁག་སོ་སོའི་ནང་ང་འདེམས་ཤོག་སལ་སའི་གཙོ་གནས་ཕེས་ཏེ་ཡོད་མཁན་ཀུན་ཕྱོགས་ལ་ལམ་བཅུག་ག་མཛད་དེ་ཡིན་ནོག། གླེ་རྫོང་ངི་ནང་ང་བསྡོམས་འདེམས་ཤོག་སལ་སའི་གཙོ་གནས་298དང་ཀར་གིལ་རྫོང་ངི་ནང་ང་འདེམས་ཤོག་སལ་སའི་གཙོ་གནས་279བཙུགས་ཏེ་ཡོད་དེ་ནོག། ས་གཞིའི་ཐོག་པའི་ཁ་ཡུལ་གང་པོའི་ནང་ལ་དྭགས་སི་པར་ལི་མེན་ཊ་རི་ས་གནས་པོ་ས་གནས་ཆེ་ཤོས་ཤིག་ཡིན་ནོག། ལ་དྭགས་སི་ནང་ང་བསྡོམས་འོས་ཤོག་སལ་མཁན་མི་མང་གུན་ནི་གྲངས་ཀ་ 1084805ཡོད་དེ་ཡིན་ནོག། ཡང་འི་ཁྲོད་ནས་གླེ་རྫོང་ངི་ནང་ང་འོས་ཤོག་སལ་མཁན་ 88875། ཡང་ཀར་གིལ་རྫོང་ངི་ནང་ང་འོས་ཤོག་སལ་མཁན་ 95930ཡོད་དེ་ནོག། From Ladakh, and a lot of things that are taking place, they feel that they would be done much better if they're handled from here. So they've had a four-point agenda. There's been an apex body in Leh. There's been another association in Kargil. They have an alliance there, and they have been demanding four things. One is that there should be two parliamentary seats, one each for Kargil and Leh. There should be a public service commission for this union territory itself. There should be a sixth schedule protection, the constitutional protection for this region. So these are the kind of demands that they've had. ཐོ་རེ་ལ་དྭགས་སི་ལོག་ས་བའི་ས་གནས་སི་ཕིའ་འདེམས་བསྐོ་ཆ་ཅེས་ཡིན་མཁན་དང་འབྲེལ་ཏེ་ཀར་གིལ་ལི་ SSP ཤྲི་རམ་མེ་ཀར་གིལ་རྫོང་ངི་ནང་ང་སྲུང་སྐྱོབ་ཐེ་ཏེ་གྲ་སྒྲིག་ཀུན་ནི་སྐོར་ལ་དེ་རིང་གསར་སྤེལ་ཚོགས་པ་ཞིག་གི་སྐབས་མོལ་ལ་མཛད། कल election vote cast करने से पहले आपको याद रखना है, आपको 12 डॉक्यूमेंट से एक डॉक्यूमेंट लेके जाना है। मतलब, there are 12 admitted documents. इसमें आधार कार्ड है, एमएनरेगा जॉब कार्ड है, passbook, health insurance smart card, driving licence, PAN card, smart card issued by RGI under NPR, Indian passport, service identity cards with photograph issued to central, state, PSU, public limited companies, या official identity cards issued to MPs, MLAs, MLCs, unique disability ID card, Ministry of Social Justice and Empowerment से वो card, pension document with photograph. यही है 12 डॉक्यूमेंट्स। इसमें से एक document minimum चाहिए और ये फिजिकल कॉपी होना चाहिए। ये मोबाइल में आप नहीं लेके जा सकते। नेक्स्ट है, मोबाइल फोन्स बिल्कुल मना है। आप वहाँ पे मोबाइल फोन नहीं लेके जाना है, प्लीज अवॉइड कर लीजिए। कल 144 लगा है, बट उसका मतलब नहीं है मूवमेंट बिल्कुल मना है। ये पॉलिटिकल प्रोसेस के लिए 144 लगा है। Free movement allow कर रहे हैं हम। सो आपको वोट कास्ट करने के लिए कुछ इशू नहीं आएगा, but 200 metre perimeter के अंदर, वोटिंग बूथ का 200 मीटर पेरीमीटर के अंदर आप गाड़ी नहीं लेके जा सकते हैं। सो वहाँ पे allocated parking area होगा, वहाँ पे आप गाड़ी पार्क कर लीजिए। ཐོ་རེ་ལ་དྭགས་པར་ལི་མེན་ཊ་རི་ས་གནས་གཅིག་གི་ཕིའ་འདེམས་ཤོག་སལ་ཅེས་སི་ཚེས་གྲངས་ཁས་ལེན་ཞིག་བཏང་ནོག། ཡུལ་དུས་ཨ་ཀ་ཤ་ཝཱ་ཎི་གླེ་གནས་ཚུལ་ལས་སྡེ་ཁག་གི་ཕྱོགས་ནས་དུས་རྒྱུན་ནི་གནས་ཚུལ་གུན་དང་ཙོགས་ལ་འདེམས་ཤོག་སལ་ལེན་ཡོད་མཁན་ནི་སྐོར་ལ་གཞན་ཡང་དམིགས་བསལ་ལི་གནས་ཚུལ་གསུམ་གསན་ཅེས་ལ་ཕུལ་ཅེས་ཡིན་ནོག། གནས་ཚུལ་ལི་དུས་ཚད་ཀུན་སྔ་ཏོག་གི་ཆུ་ཚོད་9། སྔ་ཏོག་ཆུ་ཚོད་11། ཉི་མའི་ཆུ་ཚོད་2་དང་སྐར་མ་55། ཕི་ཏོག་གི་ཆུ་ཚོད་5། ཕི་ཏོག་གི་ཆུ་ཚོད་6་དང་སྐར་མ་10། ཡང་ཕི་ཏོག་གི་ཆུ་ཚོད་7་དང་སྐར་མ་15འི་ཀ་འདེམས་བསྐོའི་སྐོར་ལ་དམིགས་བསལ་ལི་གནས་ཚུལ་ཀུན་གསན་ཐུབ་ཅེས་ཨིན་ནོག། འི་རིང་ལ་ཨ་ཀ་ཤ་ཝཱ་ཎི་གླེ་གནས་ཚུལ་ལི་སྡེ་ཁག་གི་འཐུས་མི་ཀུན་ནི་གླེ་གཞུང་འཁོར་རི་ནང་ང་ཡོད་མཁན་འདེམས་ཤོག་སལ་སའི་གཙོ་གནས་ཀུན་མ་ཚད་བྱང་ཐང་ཉོ་མ་དང་ཤམ་ཡུལ་ལྗོངས་སི་འདེམས་ཤོག་སལ་སའི་གཙོ་གནས་ཀུན་ཡང་རྐྱང་ད་རི་པོརྚ་ཀུན་གསན་ཅེས་ལ་ཕུལ་ཅེས་ཨིན་ནོག། མི་མང་ཀུན་ནི་འདེམས་ཤོག་སལ་ཅེས་སི་ཚིར་ཀ་འགྲུལ་ལིན་ཡོད་མཁན་ཀུན་ནི་སྐོར་ལ་ཨ་ཀ་ཤ་ཝཱ་ཎི་གླེ་གནས་ཚུལ་སྡེ་ཁག་གི་ཡུ་ཊུབ་ཆེ་ནལ། ཕེས་བུག་པེཇ་དང་ཊུའི་ཊར་ཧེན་ཌལ་ཀུན་ནེ་ཐུགས་རྒྱུས་མཛད་ཐུབ་ཅེས་ཨིན་ནོག། ལ་དྭགས་གཞུང་མངའ་སྡེའི་ཅིཕ་ཨི་ལེག་ཊོ་རལ་ཨོ་ཕི་སར་ཡ་ཏིན་དར་ཨེམ་མ་རལ་ཀ་རེ་དེ་རིང་གླེ་གཞུང་འཁོར་རི་གནས་ས་ཀུན་ནི་ཀ་ཡོད་མཁན་འདེམས་ཤོག་སལ་སའི་གཙོ་གནས་མང་པོ་ཞིག་གི་གཟིགས་སྐོར་མཛད་དེ་ཨིན་ནོག། འི་དུས་ཁོང་ངི་མོ་ཌེལ་པོ་ལིང་སི་ཊེ་ཤན་དང་པིང་པོ་ལིང་སི་ཊེ་ཤན་ཀ་ཀུན་ནི་ཀ་འདེམས་བསྐོའི་ལས་བྱེད་པ་དང་སྲུང་སྐྱོབ་པའི་ལས་བྱེད་པ་ཀུན་ཆ་ཚང་བུ་མོ་ཡོད་དེ་ནོག། འི་པོ་ལིང་སི་ཊེ་ཤན་ཚང་མའི་གཟིགས་སྐོར་མཛད་དེ་ཨིན་ནོག། འི་གཙོ་གནས་ཀུན་ནི་ཀ་གྲ་སྒྲིག་ཀུན་ཆ་ཚང་ཡོད་མི་ཡོད་དེ་སྐོར་ལ་བསྐྱར་ཞིབ་མཛད་དེ་ནོག། ཁོང་ངི་པིང་པོ་ལིང་སི་ཊེ་ཤན་ཀུན་འདེམས་ཤོག་སལ་ཅེས་སི་ནང་ང་ཚང་མ་འཐུས་ཞུགས་ཅེས་སི་ཕིའ་ཁག་ཅན་ཨིན་མཁན་ནི་སྐོར་ལ་གྲོས་ཐུག་གིན་ཞིག་འི་བོ་མང་གཙོའི་རིན་ཐང་ཀུན་བརྟན་པོ་བོར་ཅེས་སི་ཕིའ་ཁག་ཅན་ཨིན་ནོག་མོལ་ལ་མཛད། གཟིགས་སྐོར་རི་རིང་ལ་སི་ཨི་ཨོ་དང་མཉམ་པོ་ཨེ་ཌི་ཤ་ནལ་སེ་ཀེ་ཊ་རི་ཨི་ལེག་ཤན་ལ་དྭགས་སྭ་རན་སིང་། སུའིབ་ལ་དྭགས་སི་སི་ཊེཊ་ནོ་ཌལ་ཨོ་ཕི་སར་ཌོག་ཊར་ཚེ་དབང་དངོས་གྲུབ་དང་གཞན་འབྲེལ་ཡོད་ལས་བྱེད་པ་ཀུན་བཞུགས་ཏེ་ཡོད་དེ་ཨིན་ནོག། སུའིབ་ལ་དྭགས་སི་སི་ཊེཊ་ནོ་ཌལ་ཨོ་ཕི་སར་ཌོག་ཊར་ཚེ་དབང་དངོས་གྲུབ་བི་འདེམས་ཤོག་སལ་མཁན་མི་མང་ཀུན་ལ་རང་རང་ངི་འདེམས་ཤོག་སལ་ཅེས་ཁག་ཅན་ཨིན་མཁན་ནི་སྐོར་ལ་ཧ་གོ་སྤེལ་ཅེས་སི་ཕིའ་ལྕོག་ལམ་ས་རི་དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་ནང་ང་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་དུས་ཁོང་ངི་འདེམས་ཤོག་སལ་ཅེས་སི་ནང་ང་མི་མང་ཀུན་འཐུས་ཞུགས་ཅེས་ཁག་ཅན་ཨིན་མཁན་ནི་སྐོར་ལ་པ་ཝར་པོའིནཊ་པྲེ་ཛེན་ཊེ་ཤན་ཞིག་ཡང་སྟན་ན་མཛད་དེ་ཨིན་ནོག། ཡང་ཁོང་ངི་གཙུག་ལག་སློབ་གཉེར་ཁང་ངི་ཁག་ཁུར་པ་ཀུན་ལ་ཨི་ལེག་ཊོ་རལ་ལི་ཊེ་རེ་སི་ཀ་ལབ་བཙུགས་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། འི་དུས་ཁོང་ངི་འདེམས་ཤོག་སལ་ཅེས་སི་ནང་ང་སྐར་མེད་འཐུས་ཤེས་དང་ལོ་གཞུང་ཇན་ཝ་རི་ཚེས་25འི་ཞག་ག་ཡུལ་ལི་ལྡ་ནེ་འོས་ཤོག་སལ་མཁན་ཀུན་ནི་ཞག་ཁག་ཅན་བཅོས་ཏེ་རྩི་ཅེས་སི་གྲ་སྒྲིག་མཛད་དགོས་མོལ་ཏོག། སྒྲིག་རིམ་སྐབས་སུའིབ་ལ་དྭགས་ཀྱི་ཌིས་ཊིག་ཨའི་ཀོན་བསྟན་འཛིན་རྡོ་རྗེ་རྒྱལ་མང་གཙོའི་གཞུང་ངི་ནང་ང་ཡོད་མཁན་ནི་སྤྱི་ཚོགས་སི་ནང་ང་འདེམས་ཤོག་སལ་མཁན་ཀུན་ནི་ཁག་ཆེན་མོ་ཡོད་མཁན་ནི་སྐོར་ལའང་བཤད་ད་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཅིཕ་ཨི་ལེག་ཊོ་རལ་ཨོ་ཕི་སར་རི་ཐོ་རེས་འདེམས་ཤོག་སལ་ཅེས་སི་ནང་ང་ཁག་ལ་དྭགས་སི་འོས་པ་ཅན་འོས་ཤོག་སལ་མཁན་ཚང་མ་འཐུས་ཤེས་དང་མང་གཙོའི་དགའ་སྟོན་ནི་ནང་ང་ཁག་ལེན་ཅེས་ལ་ཞུ་བ་ཕུལ་ལ་མཛད། The Lok Sabha election is scheduled on 20th of May. All are requested to come in large number and cast your valuable vote. Your vote is our strength. We want to make Ladakh as number one in the country in terms of polling percentage. So don't forget the date. Be there on 20th of May with your family and friends. Happy voting to all of you. Thank you. Jai Hind. ལ་དྭགས་སི་པར་ལི་མེན་ཊི་གོ་གནས་ཅིག་གི་ཕིའ་ཐོ་རེ་འདེམས་ཤོག་སལ་ཅེས་སི་ནང་ང་འཐུས་ཤེས་ཁག་ཅན་ཨིན་མཁན་ནི་སྐོར་ལ་སྤྱི་ཚོགས་སི་ནང་ང་མི་མང་ཀུན་ཡང་ཕྱོགས་སྐྱོར་ཤུགས་ཅན་དང་མཉམ་པོ་མཛད་དེ་ཞིག་བཏང་ཨིན་ནོག། ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ཐོ་ར་ཏ་རིག་20འི་ཞག་ག་ཏེ་ང་ཏང་བོཊ་སལ་ལ་སྐྱོད་ཅེས་སུ་ནོག་ཧ་ལ་ལེ། ཏེ་ནེ་ཉེ་ཞ་ཚང་མ་སུ་ཅིག་ཅང་ཏེ་ནེ་ང་ཏང་ན་བཞུགས་ས་མ་ཟད་ད་ལ་ཏེ་ནེ་རང་རང་བོཊ་རིན་ཅན་གུན་སལ་ལ་སྐྱོད་ཅེས་སུ་ནོག་ཡ་ལེ། ཏེ་ནེ་ང་ཏང་ཚང་མས་ཏེ་ནེ་ང་ཏང་བོཊ་སལ་ཟ་ནེ་ལྟས་ཏེ་བསམ་སྟེ་ཏེ་ནེ་ང་ཏང་ཀ་དབུས་སྐྱོང་བོ་ང་ཏང་བོཊ་སལ་ཅེས་སུ་ནང་ང་ཏང་ལྟས་ཏེ་བསམ་སྟེ་ང་ཏང་བོཊ་གུན་རིན་ཅན་གུན་སལ་ལ་མཛད་ཅེས་སུ་ནོག་ཡ། པར་ཊི་སུ་ཕང་ན་ཕོང་ཡ་ལེ། མ་ག་བོཊ་ཀཱསྚ་ཆ་ཅེས་སུ་ཁག་ཅན་ཅིག་ཨིན་ནོག་བསམ་མག། ད་ངེ་ཅག་ན་མི་ཁྱེན་ན་ཚང་མ་ལ། ཐོ་རེ་བོཊ་ཕང་ཆ་ཅེས་སི་ཕི་ཡ་ཏེ་ཕི་ཡ་ང་ཨི་ཙམ་ཁག་ཅན་ཅིག་ཚོར་ར་རག་ཇུ། ཀ་བོཊ་པོ་ང་ཏང་སུའི་ཁ་སལ་ནང་མི་རྒྱལ་ལ་ཅིག་གི་སལ་གོ་ཤེས་ཁག་ཅན་ཨིན་ནོག། ད་ང་ཏང་ཡོང་གོ་ཅི་འདུག་ལྟ་ག་ཅིག་དང་། ང་ཏང་བོཊ་ཕང་གོ་ཤེས་སུ་མ་ཁག་ཅན་ཨིན་ནོག་ད་ཡ། ནང་མི་གཅིག་མ་འདུག་ག་ཕང་ཆ་ཅེས་པར་སེན་ཊེཇ་མང་པོ་ཆ་གོ་ཤེས་སུ་མ་ཁག་ཅན་ཨིན་ནོག། ཅའི་སུ་ཨེ་བི་སུ་བཏང་ན་ཏོང་མ་ནང་མ་འདུག་ག་མི་ཚང་མ་བོཊ་ཕང་ཆ་གོ་ཤེས་སུ་མ་ཁག་ཅན་ཨིན་ནོག། ཏེ་ཚང་མ་ལ་མ་ནེ་ཙམ་ཞིག་ཉན་ཐུབ་བོཊ་པོ་པར་སེན་ཊེཇ་མང་པོ་ཆ་གོ་ཤེས་སུ་མ་ཁག་ཅན་ཙོགས་ཨིན་ནོག་བསམ་མ་ར་ང་རེ། ལོག་ས་བའི་འདེམས་བསྐོ་ཁག་དྲུག་པའི་ནང་ང་རྒྱལ་ཁག་དང་དབུས་གཞུང་མངའ་སྡེ་བརྒྱད་དེ་ནང་ང་བསྡོམས་འདེམས་བསྐོའི་འགྲན་བསྡུར་ལ་རིས་ལྟོས་པ་89བཞེངས་ཏེ་ཡོད་དེ་ཨིན་ནོག། ཨི་ཁྲོད་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ཨ་ནནྟ་ནག་དང་ར་ཇོ་རི་པར་ལི་མེན་ཊ་རི་ས་གནས་སི་ཕི་ཡ་ཉེ་ཐུབ་འདེམས་བསྐོ་བཏང་མ་ཐུབ་པ་ཡོད་མཁན་ ནེ་སན་ས་ཨེ་རེ་ལྟོས་པ་20་གུན་ནང་ཐེད་དེ་ཨིན་ནོག། འདེམས་སྐོའི་སྐོར་རི་ཀ་མི་ཤན་ནེ་ཤད་ད་མཛད་ཁན་ནང་བཞིན་འདེམས་སྐོ་ཁག་དྲུག་པའི་ནང་ང་ལོག་ས་བའི་སན་ས་58་དེ་ཕི་ཡ་འདེམས་སྐོ་ཆ་ཅེས་ཨིན་ནོག། ཨི་ཏུས་ལོག་ས་བའི་འདེམས་སྐོ་ཁག་དྲུག་པ་དང་ཁག་བདུན་པའི་ཕི་ཡ་འདེམས་སྐོའི་ལས་འགུལ་ཀུན་ཤུགས་ཅན་དང་ཉམ་པོ་འགྲུལ་ལེན་ཅིག་དང་ནོག། ལོག་ས་བའི་འདེམས་སྐོ་ཁག་དྲུག་པ་ཨིན་ན་ཟེར་ཚེས་25་དང་ཇུན་ནི་ཚེས་1་གི་ཞག་ག་ཁག་བདུན་པ་དང་སྟིང་མཇུག་གི་ཁག་གི་འདེམས་སྐོ་ཆ་ཅེས་ཨིན་ནོག། སྲི་ན་གར་རི་འཛམ་གླིང་ཤྲི་ལ་ནེ་གནམ་གྲུ་ཐང་ནེ་ལ་དྭགས་ནེ་ཧ་ཇི་གནས་མཇལ་ལ་སྐྱོད་དེ་ཡོད་ཁན་མཇལ་མི་335་ཅན་ནི་སྡེ་དེ་རིང་སྲི་ན་གར་ནེ་མ་ཀ་ཕྱོགས་ལ་བིངས་ཏེ་ཨིན་ནོག། མཇལ་མི་གུན་ནི་ཁྲོད་ཁ་དིམ་ཨུལ་ཧུ་ཇཱཇ་གཉིས་སང་ཐེད་དེ་ཨིན་ནོག། ལ་དྭགས་དབུས་གཞུང་མངའ་སྡེ་ཧཇ་ཀ་མི་ཊི་ཁྲི་པ་མོ་ཧམ་མད་ཨ་ལི་མ་ཇཱ་སི་སྲི་ན་གར་དང་ལ་དྭགས་སི་ཧཇ་ཀ་མི་ཊི་ཨེག་ཛི་ཀིའུ་ཊིབ་འཐུས་མི་དང་འཐུས་མི་གུན་དང་ཉམ་པོ་མཇལ་མི་གུན་སྲི་ན་གར་རི་ཧཇ་ཧའུས་ནེ་ཕྱག་དར་སྟན་ཏེ་གནམ་གྲུ་ཐང་ཕྱོགས་ལ་ལམ་བཅུག་ག་མཛད་དེ་ཨིན་ནོག། གནམ་གྲུ་དང་པོའི་ནང་ང་མཇལ་མི་105་། ཡང་གནམ་གྲུ་གཉིས་པའི་ནང་ང་མཇལ་མི་228་ཐེད་དེ་བསྡོམས་མཇལ་མི་333་དང་KUH་གཉིས་ཐེད་དེ་ཨིན་ནོག། ཨི་ཏུས་མཇལ་མི་གུན་ཇེ་དཱ་ལེབ་བ་ཅིག་མཇལ་མི་གུན་ནི་ཨུམ་ར་མཛད་དེ་ཨིན་ནོག། ཨི་ཏུས་མོ་ཧམ་མད་ཨ་ལི་མ་ཇཱ་སི་ཤད་ད་མཛད་ཁན་ནང་བཞིན་ཇེ་དཱ་ཊྲན་སི་པོརྚ་དང་ཉམ་པོ་ལེབས་ཏེ་ཨུམ་ར་མཛད་ཐུབ་ཅེས་པའི་ཁ་ཐད་པོ་སྔོན་བཅུག་གིན་ཅིག་མཇལ་མི་གུན་ཧ་ཇི་གནས་མཇལ་མཛད་དེ་ཞག་43་མི་སྟིང་ནེ་ལོགས་ཏེ་སྐྱོད་ཅེས་ཨིན་ནོག་མོལ་ལ་མཛད་དོག། རྒྱལ་སྲས་བ་ཀུ་ལ་རིན་པོ་ཆེ་སྐུའི་འཁྲུངས་སྐར་དུས་ཆེན་107་པ་དེ་རིང་སྲུང་བརྩི་ཞུ་བ་མཛད་དེ་ཨིན་ནོག། རྒྱལ་སྲས་བ་ཀུ་ལ་རིན་པོ་ཆེ་ལ་དྭགས་སོ་མ་ཞང་ཀ་ནེ་མེས་པོ་བཞུགས་ཏེ་ཨིན་ནོག། རིན་པོ་ཆེ་མཆོག་གི་ལ་དྭགས་སི་ནང་ཆོས་དང་སྲིད་གཉིས་ཀའི་དབུ་ཁྲིད་མཛད་དེ་ཡོན་ཏན་ནི་ཐོག་ཡར་རྒྱས་དང་སྤྱི་ཚོགས་སི་ནང་ཉམ་ཆུང་ངལ་བ་ཅན་གུན་ལ་དབང་ཆ་བརྟན་པོ་མཛད་ཅེས་སི་ཐོག་ཕྱག་ལས་གང་ཤན་མཛད་དེ་ཨིན་པིན། དེ་རིང་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་ནི་སྐབས་སུ་ལ་དྭགས་པ་མི་མང་ཡོངས་ཀྱིས་ཁོང་ངི་བཀའ་དྲིན་དྲན་ནིན་ཞིག་དང་དད་གུས་གང་ཤན་ཞུ་བ་མཛད་དེ་ཨིན་ནོག། ཨིན་ན་དང་ཉམ་པོ་གནས་ཚུལ་ཐོན། ཇུ་ལེ། रोहन कहाँ है? मुसीबत में है।